གཅེས་པའི་ཐེའུ་ཕི་ལུ། ངས་ཉེ་རང་ང་ཏང་གུན་ནི་ནང་ང་གསོ་བའི་བྱུང་ཚུལ་གུན་ཀ་ཟུག་ག་འབྱོར་ཏེའི་སྐོར་ལ་ངས་ཞིབ་གསལ་བྲིས། ཀ་བོའི་ཀ་ནེ་ཁྱོ་ཞ་རང་གུན་ལ་ཅི་ཚང་མའི་སྐོར་ལ་ཞིབ་གསལ་ཧ་གོ་ཐུབ་ཨིན། རོ་མི་གྱལ་པོ་ཀེ་སར་ཨོ་གུས་ཏུས་སི་ཝང་ཧྲུལ་ལེ་ཏུས་ལ་ཡ་ཧུ་དཱའི་གྱལ་པོ་ཧེ་རོ་དཱ་ཨིན་པིན། ཏེ་ཏུས་ལ་དཀོན་མཆོག་གི་ཕོ་ཉ་གབ་རི་ཨེལ་ན་ཙ་རད་དི་གྲོང་ཁྱེར་རི་བུ་མོ་གཙང་མ་ཀ་བོའི་མིང་ང་མིར་ཡམ་ཟེར་རད་པིན་ཁོང་ངི་དུན་ལ་ཀ་ལ་ཛད། མིར་ཡམ་འཇིགས་མ་འཇིགས། དཀོན་མཆོག་ཉེ་རང་ངི་ཀ་ཐུགས་མཉེས་ཏེ། ཉེ་རང་ངི་མངལ་ན་བུ་ཞིག་ལྟམས་སིན། ཁོང་ངི་མཚན་ལ་ཡེ་ཤུ་བོར་གོས། ཀ་ཟུག་ཆ་ཤེས་ཨིན། ང་བག་སྟོན་མ་ཅོ་ཁན་ཞིག། དམ་པའི་ཐུགས་ཉིད་ཉེ་རང་ངི་ཀ་བབས་སིན། ཏེ་ཕི་ཡ་འི་དམ་པའི་སྲས་ལ་དཀོན་མཆོག་ཀུན་དབང་ངི་སྲས་ཞུ་ཨིན། ཡང་ཁོང་ངི་གྱལ་སྲིད་ནི་མཐའ་མེད་པ་ཡོང་ཨིན། མིར་ཡམ་ཏེ་ན་མ་ལ་ཡ་ཧུ་དཱའི་གྲོང་ཁྱེར་ལ་རང་ངི་ཨ་ཅེ་ཨེ་ལི་ཟ་བེད་དི་ཚལ་སྐྱོད། ཀ་བོ་ཁོང་རང་ངང་ཕྲུ་གུ་ལྟམ་ཤེས་ལ་ཁུར་ཏེ་ཡོད་པིན། ཨེ་ལི་ཟ་བེད། མིར་ཡམ། ངའི་གཅེས་པའི་ནོ་མོ་མིར་ཡམ། ཉེ་རང་མ་བྱིན་རླབས་ཅན་ཞིག་ཨིན་ནོག། ཉེ་རང་མངལ་ལ་ཡོད་ཁན་ནི་ཕྲུ་གུའང་བཀྲ་ཤིས་ཤིག། ཅི་ཟེར་ན་ཉེ་རང་གཏམ་བཟང་པོ་ཚོར་ར་ནང་ངའི་མངལ་ལ་ཡོད་ཁན་ནི་ཕྲུ་གུ་བོ་དགའ་མོའི་ནང་འགུལ་ལ་རག། ངའི་སྙིང་ངི་བདེན་པ་དཀོན་མཆོག་ག་སྟོད། དཀོན་མཆོག་གི་ང་གཟིགས་ས་མཛད་ཡང་ངའི་སེམས་ཉིད་རབ་ཏུ་བདེ། ད་ནེ་ཕྱིན་ཆད་ལ་མི་རབས་ཚང་མས་ང་བྱིན་རླབས་ཅན་ཟེར་ཨིན། ན་ཙ་རད་དི་མི་མང་གུན་ཉོན་ཅིག། ཀེ་སར་ཨོ་གུས་ཏི་བཀའ་ནང་བཞིན་ལ། ག་ལི་ལི་དང་ཡ་ཧུ་དཱའི་མི་ཚང་མ་རང་རང་མིང་གུན་ཅུག་གོས། ཏེ་ཕི་ཡ་རང་རང་མིང་གུན་རང་རང་ངི་ཕ་མེས་པའི་སྐྱེ་ཡུལ་ལ་སོང་སྟེ་ཅུག་གོས། ཡང་མིར་ཡམ་རང་མག་པ་ཡོ་སེབ་དང་ཉམ་པོ་རང་མིང་ཐོ་གུན་ཅུག་ག་ལ་ཡ་ཧུ་དཱའི་གྲོང་ཁྱེར་བེད་ལེ་ཧེམ་མ་སྐྱོད། ཏེ་རུ་ཁོང་ང་ཞུགས་གྲངས་མ་ཐོབ། ཏེ་ཕི་ཡ་ཁོང་སྟ་ར་ཞིག་གི་ནང་ང་གྲངས་ས་ཛད་དེ་ཞུགས་གོས། ཡུལ་ལི་ཏེ་ན་ས་བེ་ཀ་ལུག་རྫི་གུན་ནི་ཚན་ལ་རང་ལུག་ཁྱུ་གུན་སྲུང་ཅིག་ཏང་ཡོད་པིན། དཀོན་མཆོག་གི་ཕོ་ཉ་ཞིག་ཁོང་ངི་དུན་ལ་ལེབས། ཁོང་ངི་ཀ་དཀོན་མཆོག་གི་གཟི་བརྗིད་དི་འོད་ཁྱངས། དེ་རིང་དཱ་བིད་དི་གྲོང་ཁྱེར་རི་ནང་ང་ཁྱོ་ཞ་གུན་ནི་ཕི་ཡ་སྲས་ཤིག་ལྟམས་ཏེ་ཡོད། སྐྱབས་མགོན་ཡེ་ཤུ། ལུག་རྫི་གུན་ཏེ་ན་མ་ལ་ལྟམས་ཁན་ནི་ཕྲུ་གུ་ལྟ་སོང་། ཏེ་གུན་མི་དང་པོ་ཨིན་པིན་ཀ་གུན་ནི་བུ་མོ་གཙང་མ་མིར་ཡམ་མ་འབྱོར་ཁན་ནི་ཕྲུ་གུའི་གནས་ཚུལ་སྤེལ། དུན་ཞག་ཅིག་གི་སྟིང་ནེ་དུན་པག་ཆད་དེ་ཕོ་ཉའི་བཀའ་ནང་བཞིན་ཕྲུ་གུའི་མཚན་ལ་ཡེ་ཤུ་བཏགས། ཏེ་ནེ་ཡོ་སེབ་དང་མིར་ཡམ་ཉིས་ཀས་ཕྲུ་གུ་དཀོན་མཆོག་ག་ཕུལ་ཅེས་ལ་ཡེ་རུ་ཤ་ལེམ་མ་ཁྱེར་ར་ཛད། ཏེ་ཆོས་ཁང་ནང་ང་ཤི་མོན་ཟེར་ཁན་ནི་མི་དད་པ་ཅན་ཞིག་ཡོད་པིན། ཀ་བོ་དཀོན་མཆོག་གི་ཐུགས་ཉིད་དི་ཨི་ཟུག་བཀའ་ཡོད་པིན། ནམ་ཚག་པ་ཡེ་ཤུ་མི་མཇལ་ཏེ་ཏེ་ཚག་པ་ཁོང་མི་གྲོངས། དཀོན་མཆོག་མཁྱེན། ཉེ་རང་བཀའ་ནང་བཞིན་ད་ཉེ་རང་གཡོག་པོ་ཞི་བདེ་དང་ཉམ་པོ་འི་འཇིག་རྟེན་ནེ་ནན་ས་ཛད། ད་ངའི་མིག་ནེ་ཉེ་རང་ཐར་པ་མཇལ། འི་བོ་ཉེ་རང་ལྡམ་མ་ཛད་ཁན་ཨིན་ནོག། དཀོན་མཆོག་གི་ཁྱོ་ཞ་བྱིན་རླབས་ཐོབ་ཤིག། ཏེ་ནེ་ཁོང་གུན་ནི་མོ་ཤེ་བཀའ་ཁྲིམས་ནང་བཞིན་ལས་ཚང་མ་གྲུབ་པ་ཅིག་དང་ཡེ་རུ་ཤ་ལེམ་མི་གྲོང་ཁྱེར་ན་ཙ་རད་ལ་ལོག་སྟེ་སྐྱོད། ཡེ་ཤུ་ལོ་12ལོན་ན་དང་ཡོ་སེབ་དང་མར་ཡམ་ཉིས་ཀས་ཁོང་ཡེ་རུ་ཤ་ལེམ་མ་པེ་སག་གི་ཏུས་ཆེན་ལ་ཁྲིད་དེ་ཁྱེརས། ཡང་ཁོང་ལོག་སྟེ་སྐྱོད་ཟ་ནེ་ཕྲུ་གུ་ཁོང་དང་ཉམ་པོ་ཡོད་འགྲོ་སམ་ཨིན་ནའང་ཁོང་མ་སྐྱོད། ཕ་མ་ཉིས་ཀ་ཕྲུ་གུ་ཙལ་ལ་ལོག་སྟེ་སྐྱོད། ཡང་ཞག་སུམ་པའི་ཞག་ག་ཕྲུ་གུ་ཆོས་ཁང་ཞིག་གི་ནང་ང་ཆོས་སི་ཁས་པ་གུན་དང་ཉམ་པོ་གྲོས་སྡུར་ཛད་དིན་ཅིག་དང་ཐོབ། ཨི་ཟུག་དྲི་བ་ཅོ་ཐུབ་ཁན་ནི་ཕྲུ་གུ་སུ་ཨིན་ནོག། ཁོང་ན་ཙ་རད་པ་ཨིན་ལེ། ཁོང་ཨི་ཀ་ལུས་ཏོག། ཁོང་ངི་ཆེན་དམ་ཞུས་ཏེ་ན་དགོངས་པ་སལ་ལ་ཛད་ལེ། ཁོང་ངི་ཞལ་ལྟ་སལ་ཟོ་ཐོང་སྟེ་མི་མང་གུན་ཧ་ལས། བུ་ཚ། ཁྱོ་རང་ཨི་ཟུག་ཅིའ་ཅོས་པིན། ང་ནང་ཁྱོ་རང་ཨ་བ་ལེ་ཉིས་ཀ་ཚེར་ཀ་ནང་ཉམ་པོ་ཙལ་ལེན་ཅིག་ཏང་ཨི་རུ་ལེབ། ང་ཅིའ་ཙལ་གོས། ཨི་བོ་གྱུས་མེད་ད། ང་ང་རང་ངི་ཡབ་བི་ནས་ཁང་ང་ཡོད་གོས་ཤེས་པོ་ཁག་ཅན་ཨིན། ཁོང་ཕ་མ་གུན་ཉམ་པོ་ན་ཙ་རད་ལ་ལོག་སྟེ་སྐྱོད། ཏེ་རུ་ཕ་མའེ་ཀ་རྩི་ཅེས་དང་ཉམ་པོ་དཀོན་མཆོག་ཐུགས་ཉེ་ཤེས་སི་ཕྱག་ལས་ཀྱང་ཛད་དེན་ཞུགས། གྱལ་པོ་ཆེན་པོ་ཏི་བེར་ཡུས་སི་ལོ་15་ཝང་ཧྲུལ་ལེ་ཏུས་ལ་པོན་ཏིའུ་པི་ལ་ཏུ་ཡ་ཧུ་དཱའི་ཡུལ་ལི་བཀའ་བློན་དང་། ཧེ་རོ་དཱ་ག་ལིལ་ལི་རྫོང་སྤོན་དང་། ཨན་ན་དང་ཀ་ཡ་ཕ་བླ་མ་ཆེན་པོ་ཛད་དེ་ཏུས་ལ། འབྲོག་སྟོང་ངི་ནང་ཡོ་ཧ་ནན་ལ་དཀོན་མཆོག་གི་བཀའ་བབས། ཏེ་ནེ་ཕར་ལ་ཁོང་ཡོར་དན་ནི་ལྩངས་ཏེ་ཡུལ་གང་པོའི་ནང་ང་མི་མང་ལ་ཁྲུས་སལ་ཏེ་སྡིག་པ་བཤགས་ཅེས་དང་འགྱོད་ཚངས་ཅོ་ཅེས་ལ་ཆོས་ཤད་ད་ཛད། རང་སྡིག་པ་གུན་སྤོངས་ཤིག། ཡང་ཁྲུས་ལེན་གོས། དཀོན་མཆོག་གི་ཁྱོ་ཞའི་སྡིག་པ་གུན་ལ་བཤགས་པ་ཛད་དེན། ལུང་སྟོན་པ་ཡེ་ཤ་ཡཱའི་ནང་ང་བྲིས་ཏེ་ཡོད་ཁན་ནི་ནང་བཞིན་ལ། འབྲོག་སྟོང་ངི་ནང་ནེ་སྐད་ཅིག་བྱུང་ངིན། གཙོ་བོའི་ཕེབས་ལམ་སེ་གྲ་སྒྲིག་ཅོས། ཁོང་ངི་ཕེབས་ལམ་དྲང་པོ་ཅོས། གང་ཧོབ་གུན་དན་ད་ཅོས། རི་དང་ཐང་གུན་སྙོམས་ཤིག། ཀྱོག་ལམ་གུན་སྲངས་ཏེ་དྲང་པོ་ཅོས། ལམ་སོག་པོ་གུན་སལ་ཏེ་བོར། མི་རིགས་ཚང་མས་དཀོན་མཆོག་གི་ཐར་ལམ་མཇལ་ཨིན། ང་ཞའི་ཅི་ཅོ། ང་ཞའི་ཅི་ཅོ། ཝ་སྡུག་རུ་ལེ་གྱུད་པ་གུན། ང་ཞ་གུན་ནི་ཅི་ཅོ་གོས་མོལ་ལ་ཛད། ང་ཞ་རོགས་ཛད། ང་ཞ་ལམ་སྟན་ན་ཛད། སུ་ཞིག་གི་ལག་ག་ཏི་ལེན་ཉིས་ཡོད་ན། ཅིག་པོ་ཏེ་མི་བོ་ཏོང་ཀ་བ་མེད། ཡང་ཟ་ཅེས་ཡོད་ན་འོས་ཏེ་ཟོ། སློབ་དཔོན་ལེ། ང་ཞ་ཐར་ལེན་པ་རེ་གིན། ང་ཞ་ཅི་ཅོ། ཁྱོ་རང་གུན་ནི་ཁྲིམས་ནེ་ཐལ་ཏེ་ཐལ་མ་ནེན་ཅིག། ང་ཞའི་ཕིའ་ཅི་ཀ་སལ་ཡོད། ང་ཞའི་ཅི་ཅོ། མི་སུ་ཞིག་ག་ནེ་དབང་དང་པེ་ནེ་མ་ནེན། མི་སུ་ཞིག་ག་མི་འོས་པའི་ཉེས་འགལ་མ་བཀལ། རང་ངི་ཕོགས་ནང་བཞིན་ཚེ་ཕིད་ཅོས། མོལ་ལ་ཛད་དང་། ཉེ་རང་མ་ཤི་ཀ་ཨིན་ན། ངས་ཁྱོ་ཞ་གུན་ལ་ཆུའི་ཁྲུས་ཏང་ངད། ཡང་ངའི་སང་ལྷག་པ་སྐྱེས་བུ་དམ་པ་ཞིག་སྐྱོད་ཅེས་ཡོད། ང་ནི་ཁོང་ངི་ཞབས་ལྷམ་མི་ལན་ཌོག་ཅོ་ཅེས་སི་འོས་པའང་མན། ཁོང་ངི་ཁྱོ་ཞ་དམ་པའི་ཐུགས་ཉིད་དང་མེའི་ཁྲུས་སལ་ཨིན། ཁོང་ངི་གྲོ་དང་ཕུག་མ་ཉིས་ཀ་སོ་སོ་པའི་ཙོགས་ལ་པེ་ཡ་ཛད་ཨིན། ཡང་གྲོ་ལག་མོ་བོ་རང་ངི་བང་མཛོད་དི་ནང་ང་བོར་ཨིན། ཡང་ཕུག་མ་བོ་མེའ་སྲག་ཨིན། དམ་པའི་ཐུགས་ཉིད་ཕུར་གོན་ནི་ཚུལ་ལ་ནམ་མཁའ་ནེ་གཙོ་བོའི་བཀའ་བབས། ཡང་ནམ་མཁའ་ནེ་སྐད་ཅིག་བྱུང་། འི་བོ་ངའི་གཅེས་པའི་བུ་ཨིན། ཀ་བོ་ང་ཧྲན་ཏེ་ཐད་ད།